ປົກກະຕິອອກມານາກັບຍາຍ ກະຊິລອດໃຕ້ທາງລົດໄຟນີ້ປະຈຳ. ນີ້ຄືທາງລົດໄຟລະຫວ່າງບ້ານໄຜ່ມຸ່ງສູ່ມຸກດາຫານ ເປັນທາງລົດໄຟຄູ່ຂະໜານ. ປົກກະຕິເອັມກໍຈະລອດທາງລົດໄຟນີ້ໄປນາຕະຫຼອດເນາະພີ່ນ້ອງ. ທາງລົດໄຟຕິດນາຢູ່ປະມານແຄ່ 500 ເມດ ແຕ່ວ່າເອັມບໍ່ຄ່ອຍໄດ້ມີໂອກາດຂຶ້ນມາຂ້າງເທິງປານໃດ. ຊ່ວງນີ້ຊ່າງເພິ່ນກໍກຳລັງເຮັດງານຢູ່. ຕອນເອັມຂຶ້ນມາ ຊ່າງເພິ່ນກໍເຮັດງານຢູ່ນະຄັບ. ຊ່າງເພິ່ນບໍ່ໄດ້ເຮັດງານແລ້ວ. ໂອ້ ໄຫນໆກໍໄຫນໆແລ້ວ ກ່ອນຊິກັບບ້ານ ຂຶ້ນມາເບິ່ງວິວມຸມສູງຊ່ວງໜ້າໜາວເບິ່ງກັນນາ. ຂຶ້ນມາແລ້ວກໍຮູ້ສຶກປະທັບໃຈພີ່ນ້ອງ. ໂອ້ຍ ບອກເລີຍວ່າສວຍງາມແຮງຄັບ. ພະອາທິດກຳລັງຕົກດິນ ແສງສີທອງ. ເອັມກໍຂຶ້ນມາຊ່ວງນີ້ຜູ້ດຽວເນາະ. ມອງສຸດລູກຫູລູກຕາກໍເປັນທາງລົດໄຟ ເພິ່ນກຳລັງວາງໝອນຢູ່ ແຕ່ກໍມີກອງຫີນກອງຊາຍຢູ່ຄັບ. ກໍຖືວ່າຂຶ້ນມາອັບເດດໃຫ້ພີ່ນ້ອງໄດ້ຊົມ ເສັ້ນທາງບ້ານໄຜ່ສູ່ມຸກດາຫານ ເປັນທາງລົດໄຟຄູ່ຂະໜານເນາະພີ່ນ້ອງ. ເພິ່ນກໍເຮັດມາໄດ້ເຄິ່ງທາງແລ້ວ ສັນຍາເພິ່ນ 4 ປີ ແຕ່ຕອນນີ້ກໍເຮັດໄດ້ 2 ປີແລ້ວຄັບ. ກໍເຫັນເພິ່ນເຮັດງານຢູ່ຕະຫຼອດ ກໍຖືວ່າເລັວຢູ່ນະ. ຖ້າມອງຊ້າຍມອງຂວາກໍຖືວ່າ ເອັມກໍຖືວ່າເພິ່ນເຮັດເລັວຄັບ ເພາະວ່າຊ່ວງທີ່ເອັມຢືນຢູ່ນີ້ເປັນຖົມດິນສູງ ກໍຖືວ່າເປັນພູເຂົາລູກນ້ອຍໆເລີຍ ຢູ່ຊ່ວງແຖວນາເອັມ. ສາລະຄາມເປັນຈັງຫວັດດຽວທີ່ບໍ່ມີພູເຂົານຳເຂົາ ປຽບສະເໝືອນພູເຂົາຈຳລອງລູກນ້ອຍໆ. ເອັມຂຶ້ນມາໄດ້ສັກພັກໜຶ່ງກໍຮູ້ສຶກສະບາຍໃຈແລ້ວຄັບ ເປັນມຸມທີ່ເອັມຂຶ້ນມາແລ້ວຮູ້ສຶກສະບາຍໃຈທີ່ສຸດ. ເວົ້າແລ້ວກໍຂໍອະນຸຍາດກັບບ້ານກ່ອນພີ່ນ້ອງ.